ກິນແຊລມອນປູອັດນຳຍາຍນ້ອຍມື້ນີ້ ຖ້ວຍວາຊາບິເຮົາ ໄອ້ຖ້ວຍນ້ອຍກະບໍ່ມີ ອັນ ຍ້າຍຫ້ອງແລ້ວ ດຽວນີ້ຫັ້ນຂອງມັນກະຈາຍກັນຢູ່ ພໍຂອງມັນກະຈາຍກັນຢູ່ ທີນີ້ມັນກໍເລີຍບໍ່ມີ ກໍເລີຍໄດ້ໃສ່ຖ້ວຍໃຫຍ່ ກິນກັນເລີຍ. ຍາຍນ້ອຍບໍ່ທັນໄດ້ໃສ່ຫຼາຍເດີ້ ຍາຍນ້ອຍລອງເບິ່ງສາກ່ອນວ່າມັນແຮງບໍ່. ມັນບໍ່ພໍຈັ່ງຄ່ອຍໃສ່ອີກ. ເຮົາຄົນຈົນພີ່ນ້ອງຄະ ເຮົາກໍກິນໄດ້ສ່ຳນີ້ແຫຼະ. ເຮົາຈະໄປກິນຫຼູຫຼາໝາເຫົ່າຄືຄົນອື່ນແລ້ວກໍບໍ່ໄດ້ດອກ. ຈະແຊບບໍ່? ມາ. ວາຊາບິບໍ່ມີກິ່ນເລີຍ. ອຸດສ່າຊື້ເປັນຫຼອດມາ. ຍາຍນ້ອຍມີໂອກາດ ຍາຍນ້ອຍຈະຊື້ແບບຜົງມາໄວ້. ບໍ່ມີກິ່ນເລີຍ. ແມ່ນຢູ່ບໍ່? ລົງມາໄວ້ຂ້າງໆກ່ອນ. ແມ່ນຢູ່ບໍ່ລະ? ອຸດສ່າຊື້ເປັນຊອງມາແລ້ວເດີ້ພີ່ນ້ອງຄະ. ມັນຄືບໍ່ແຮງເລີຍ. ໂອເຄ ບາດນີ້ ມັນບໍ່ແຮງ ບໍ່ແມ່ນເດ້. ແມ່ນ້ອຍມັກກິນແຮງໆ. ກິນຢ່າງດຽວເລີຍ. ຈຸບ. ອະລ່ອຍເຫຣອ? ກິນໄປ ອະລ່ອຍ. ກິນໄປ ພรุ่ງນີ້ มั่ง ດ້ວຍໄໝ? ไม่เอา กินเลย.